ອ້າຍໄດ້ຍິນຂ່າວນະຄັບຜົມ ຕາມປະເພນີບ້ານນ້ອງເພິ່ນນະຄັບຜົມ ສາມາດມີເມຍໄດ້ຈັກຄົນ? ສອງສາມຄົນ. ສອງສາມຄົນກໍໄດ້ ສະແດງວ່າອ້າຍບ່າວເດດນີ້ມີສິດເດ້ນີ້. ມີສິດ ຖ້າຜູ້ຍິງອະນຸຍາດນະນ້ອງເນາະ. ບໍ່ ແຕ່ໃນໃຈເຈົ້າຢາກໄດ້ຢູ່ບໍ່ແບບສອງສາມ? ບໍ່ ຢາກໄດ້ຄົນດຽວ. ຢາກໄດ້ຄົນດຽວ. ໂອ້ ຢາກໄດ້ຜົວດຽວເມຍດຽວ. ໂດຍ. ລັກດຽວໃຈດຽວ. ແມ່ນ. ແຕ່ຖ້າເອົາກັນໄປແລ້ວ ຜົວໄປລັກຫຼິ້ນກໍຕ້ອງຈຳເປັນ ມັນເປັນປະເພນີເດ້. ໂດຍ. ເອີ ກ້າປະບໍ່? ປະບໍ່ໄດ້ເນາະ. ຜົວເຮົາໄປຫຼິ້ນນີ້ປະບໍ່? ປະ. ມັນ ໂອ້ ປະໄດ້ນີ້ນະ. ເອີ ເຈົ້າຕຽມຄຳເວົ້າໄວ້ເດີພຸ້ນນະ. ເອີ ມັກຜູ້ດຽວເນາະ. ໂດຍ. ເອົ້າ ເຂົາເວົ້າອັນ ມີຫຼາຍຄົນໄດ໋ ເຮັດໄດ້ຊະ ເຂົາສາມາດລ້ຽງໄດ້ນີ້ເດ້ຊະ. ເອົ້າ ຜູ້ຊາຍລ້ຽງໄດ້ ຄົນມີເງິນລ້ຽງໄດ້. ແຕ່ວ່ານ້ອງບໍ່ມັກຄົນລວຍ ເຖິງວ່າເນາະ. ບໍ່ມັກ. ໂອ້ ຖ້າຄົນລວຍມັນມີເມຍຫຼາຍຄົນ. ແມ່ນ. ເອີ ອັນນີ້ຄືຄວາມໝາຍ.